መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምን ድል እንዴ ትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱም። ምን ውዛረት ዓፍየት ለፈግረ ሐዲስ ሐብረ ህለ። ዲብ ጋሽ ባርካ ወራታት ዳፍዐት ቫይረስ ኮሮና ልትጋየስ። መሽሩዕ ሐርስ ግብለታይ ምውዳቅ ጸሓይ ጋሽ ባርካ ልትጠወር ህለ። መትመዳድ ቫይረስ ኮሮና ዲብ ዐለም ለአትሻቅል። ሊብያ እት ረአስ ሱልሓም ተሃጅም። ስዑድያ ለክፍ ሰዋሪክ ክምሰል አፍሸለት ሸርሐት። ተፋሲል አክባር። ሐብሬ ምን ውዛረት ዓፍየት። ሰፈርያት ጣይረት አስክ ኤረትርያ ቀደም ለአትካርም ምን ካርጅ ምነ መጽአው ሙሳፍሪን፣ እትለን ለሐልፈያ ሰለስ አምዕል እበ ገአ እግሎም መርመረ፣ ስስ ሙሳፍሪን ሕማም ቫይረስ ኮሮና ትረከበ እቶም። ምኖም ህዬ ለሐምስ አዋልድ አንሳት ዲብ ገብአ፣ ዐማሮም ምን 32 እስክ 60 ሰነት ክምሰል ገብእ ዲብ ልትአመር፣ አርበዕ ምኖም ክልኩላም ለዐለው ቶም። ለክልኦት ህዬ እበ ለመጽአው እተ ጣይረት ለጋ ልግበእ አሻይር ለአርአ ሙሳፍር ሰበት ይዐለ፣ በህለት ለክልኦት ምኖም አይሶምፕቶማቲክ ሰበት ዐለው ፋግራም ለዐለው ቶም። እሎም ስስ እንዴ ሓበርከ፣ ዕልብ ናይለ እብ ቫይረስ ኮሮና ለሐመው ምዋጥኒን 12 ባጽሕ ህለ። ክሎም ህዬ እት ስብዳልየት መርዒት ትገብእ እግሎም ህሌት። ምን ክሉ ወለዐል ዓፍየት ወመንገፎ። ውዛረት ዓፍየት፣ 29 ማርስ 2020። ሕማም ቫይረስ ኮሮና እግል ዳፍዖት ወጋብሆት እብ ደረጀት እቅሊም ጋሽ ባርካ አሳስያይ መዳሊት ልሰርገል ህለ። መስኡል ፈርዕ ውዛረት ዓፍየት ዶክተር ሐየሎም ኪዳኔ እግል ኤሪና ዲብ ሀበየ ሐብሬ፣ እት አቅሊም ቀደም እላ ለትፈናተ መዐደይ ሕዱድ ለለዐዴ ሕማማት እግል ጋብሆት አስክ ዐዶታት ለትነዘመ ተጀምዕ ሰበት ጸንሐ፣ ሕማም ቫይረስ ኮሮና እግል ልትከረዕ ለገብእ መዳላይ ክምሰል ሰደዩ ሸርሐ። ዶክተር ሐየሎም ደአትለ፣ ትሉሉይ ተውዕያት ወመታብዓት ምንመ ለአትሐዜ፣ ተጀምዓት ለልትረኤ እቱ ወራታት መናሰባት ክምሰል ልሸነኮ ገብእ ክምሰል ህለ አፍሀመ። ምስል አቶብያ ወሱዳን ለለትሓድድ ድዋራት 12 ናይ ዶል መራክዝ መታከይ ክምሰል ትከወነ፣ እብ ደረጀት እቅሊም ህዬ እት ባረንቱ ሓክም በህለት አካን ሕክምና ምስል ተማም መሻቂ ክምሰል ትበና ለሸርሐ ዶክተር ሐየሎም፣ ፈዓልየት ናይለ እት ለትፈናተ አውካድ እብ ውዛረት ዓፍየት ፈግር ለህለ መምርሕ ምህም እብ መትሐሳር ታብዑ ክምሰል ሀለ ተአመረ። ዶክተር ሐየሎም እት ደንጎበ፣ ሕማም ቫይረስ ኮሮና እግል ዳፍዐት ወህቱ ለሰብቡ መሻክል እግል አርሀዮት ሙጅተማዕ ለልትሀየብ መምርሕ እብ መደጋግ ፈዓል እግል ሊዴ፣ ቀደም እለ ሕማም ለኢትረአ እተን ድወል ለሳፍረው ወምስል ሙሳፍሪን ህድግ ለወደው አንፋር ህዬ፣ እት ቅሩቦም ለህለ መርከዝ ዓፍየት እቱ ቴለሎም እግል ልድለው ወዐውል ለወስኮ እብ መስኡልየት ለኢልሽዕሮ ቱጃር ምን መዋዲቶም እግል ልትጀመሎ ሐዘረ። እሊ ልሰርገል ለህለ በራምጅ ወመምርሕ ፈዓልየት ገሽለት ናይ ቫይረስ ኮሮና ዶር ጀብሀት ምውዳቅ ጸሓይ ዛይደት ክምሰልታ ወኪል ኤሪና አትአመረ። እት ሐንተ ህይአት ዘርእ ወንዋይ ለልትመቃረሕ መሽረዕ ሐርስ ግብለታይ ምውዳቅ ጸሓይ እቅሊም ጋሽ ባርካ፣ እት መስኖ ሐርስ ወርዝቅ ተዋብ ንዋይ ልሰርገል ለህለ ወራታት ፍገሪት ሰኔት ትረከብ ምኑ ክምሰል ህሌት መማቅርሐት ወሸቃለ ሐበረው። ለትገርሰት ፌስኮ፣ ዐድ ዑመር፣ ዐሊ ግድር፣ ድዋራት ከታይ፣ ፋንኮ፣ ራዊ ወሰነይ ልሰርገል ለህለ እት ብንየት ተሕትየት ናይ ሐርስ ለአተርገዘት ገብእ፣ መጥመጦር እሊ ሐምሌ፣ ፈዋክህ ወአካል እንደ አፍረ እት ጠለባት ዐዳጋ እብ ቀሎ ቀሎ ለኢልትርኤ ዶር ለአገደ ክምሰል ህለ መስኡለ መሻርዕ አሰይድ ሐይልዝጊ ሀብቴ ሸርሐ። እግል ሐሊብ ወስጋ ለገብእ ንዋይ ሕሩይ እግል ልተውቦመ ለገብእ ጅህድ ለለአትናይት ፍገሪት ትረከብ ምኑ ክምሰል ህሌት እንደ ሸርሐ አሰይድ ሐይለዝጊ፣ ለመሻሬዕ ስካን ምስል ዘበናይ ሐርስ እግል ልትአመሮ ወአብካት ሽቅል እግል ልርከቦ ክምሰል ሰዴ አፍሀመ። መስኡል መሽሩዕ ሐርስ ፌስኮ አሰይድ መሕሙድ መሐመድ ዑስማን እብ ተረቱ፣ እት ተዋብ ንዋይ ወዘበናይ ሐርስ ክምሰል ከድሞ ዲብ ለሐብር፣ አስክ እለ ዝያድ 1500 ዕጨይ ፓፓዮ፣ አራንሺ፣ ተመር ወማንጉስ እንደ ሸተለ፣ እት ደረጀት ሰኔት ክምሰል ልትረከብ ሐበረ። እታ መሽሩዕ ምነ ከድሞ ሰብ ምህነት ሸባባት ወስካን ህዬ፣ ምህናቶም እብ ፍዕል ልትጠውሮ ወመናበረቶም ሰኒ እግል ሳይሮ በክት ክም ረክበው እት ሸሬሕ፣ እለ ትፈናተ አውካድ ለልትዐመር ሐምሌመ እት ዐዳጋታት ተረት ለአገደ ክምሰል ሀለ ሸርሐው። መሽሩዕ ሐርስ ፌስኮ ኦሮ ምነ ዐባይ መሻርዕ ሐርስ ግብለታይ ምውዳቅ ጸሓይ እቅሊም ጋሽ ባርካ እት ገብእ፣ እት ናይ ዮም ዓመት ሒን እተይ ሌጣ 11,000 ኩንታል ጠማጥም ክምሰል አፍራ ወሳይቁ ለሐብሮ። መርከዝ ዓብየት ፈሮ ለለዐዴ ሕማማት እንደ ትከረዐ ፈዛዐት ሸዐብ እት ዘበናይ ሕክምና እንደ ዜደ እት አድመኖት ዓፍየት ወሙጅተማዕ ተረት ዛይደት ለገዴ ሀለ። እተ መርከዝ ዓፍየት ከድሞ ለህለው ሰብ ምህነት ዓፍየት እግል ኤሪና እተ ሀበው ረአይ ለእብ ሰለስ አንፋር ወመቅደረት ሕዱድ ወራታት ለአንበተት መርከዝ ዓፍየት እለ ትፈናተ አውካድ እበ ረክበቱ አላት ወለትየመመው እታ ቅዋት በሸር ለትወጀደ ክዳማት ተህይብ ክምሰል ህሌት ሐበረው ከህለው። መጋድዕ ቅዋት በሸር ወአላት ሽቁል ለዐለ እሉ ክዳማት ላቦራቶሪ፣ እትሊ ወክድ እሊ መቅደረት ካፍየት ወአላት እንደ ትወጀደ እሉ ዶር ዐቢ ሰርግል ክምሰል ሀላ ለሸርሐው ለሰብ ምህነት፣ መካሪት አርድ ናይላ ምዴርየት እት ወግም እንደ አተ ለልትርኤ መሕገዝ እግል ልትወጀድ ሰእየቶም ሸርሐው። ምን ድዋራት ረዪም ለመጽአው ዐመሲ፣ ቀደም ወሬሕ እተ አካን መታኬ ክምሰል ልትፈረጃ ገብእ ሰበት ሀለ። እምበለ እት አድመኖት ዓፍየተን ወዓፍየት ዐሉቀን ለቡ ዶር፣ ዲብ በህለት እብ ክሱስ ማርዒት ቀደም ወሐቆ ውላደት ወእት ብዕድ መጃላት መሓደራት ረክበ ክምሰል ሀለያ ትዋደሐ። እት ሰነት 2019 ዕልብ ናይላ እተ መርከዝ ዓፍየት ለትፈረጀ ዐመሲ፣ ምስል ናይ ሰነት 2018 ልትርኤ ሀለ እብ ክምሰል ዜዳ፣ ከዳማት ፍድይት አጀኒትመ ዐቦት ሰጅል ክምሰል ሀለ ለሐበረው ሰብ ምህነት፣ እብ ክሱስ ዐዋዲ ዴራይ ወነዳፈት ድዋር ወራት ሕሙድ ክምሰል ሰርገለው እብ ተውሳክ አትአመረው። ህቶም እት ደንጎበ፣ እብ ደረጀት ዐለም ፈርሀት ካልቅ ለህለ ሕማም ቫይረስ ኮሮና እግል ዳፍዖት እት ፈዛዐት ሸዐብ ለረከዘ ወራታት ልሰርገል ክምሰል ሀላ ዲብ ለሐብሮ፣ ወለትፈናተ አውካድ እብ ውዛረት ዓፍየት ፈግር ለህለ መምሬሕ ፈዓል እግል ልግበእ እብ መሰባል ከድሞ ክምሰል ሀለ ዋድሐው። ሐድ 25,000 አንፋር ለቡ መርከዝ ዓፍየት ፈሮ እግል እዳራት ደዋይሕ ማልካ፣ አይሮሜሌ፣ ሐዲሽ ዙላ፣ አፍታ ወፎሮ ክድመት ሀይብ። እት ተብዕ ምዴርየት ቅሮረ፣ እት አርበዕ እዳራት ደዋይሕ ፍንጡራት ለዐለያ ሰማን ዐድ እት ክልኤ ድዋራት በህለት እት አራግ ወሐሊበት ከምከመያ። እብ አሳስ እሊ፣ 80 ዓይላት እት አራግ፣ 115 ዓይላት ህዬ እት ሐሊበት ክምኩማት ሀለያ። እሊ በርናምጅ እግል ልሰርገል እብ እዳረት ምዴርየት ተውዕያት ፋይሕ ክምሰል ሰርገለ፣ ክምሰል ፍገሪቱ ስካን ዐዶታት ግልዕ ለዓል፣ ግልዕ ተሓት፣ እዴ ጠርብ ወሐጩቤራ እት አራግ ለትከምከሞ እት ህለው፣ ስካን ግርገር፣ ዐረስከዋና ወዐይገት ጸዕደ ህዬ እት ሐሊበት ክምሰል ከምከመያ ትሸርሐ። ለበርናምጅ መትከምካም ሴድያይ እግል ልግባእ ቀደም እላ እግል ክልኤ እዳራት ደዋይሕ ምስል እማህሚሜ ለለአትራክብ ጸረጊት እብ ኬዋ ክምሰል ሰነ መስኡሊን እዳራት ደዋይሕ አራግ ወሐሊበት ሐበረው። መስኡሊን ሐዳይስ ናይላ እዳራት ደዋይሕ እብ ተረቶም፣ አተላላይ ናይላ መትከምካም ደማን እግል ልርከብ ወራት ብናእ መዳርስ፣ መአሰሳት ዓፍየት ወማይ እብ ሸፋግ እግል ልሰርገል ትፋነው። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት እት እቅሊም ቅብለት በሐር ቀያሕ አሰይድ ሀይለ ተወልደብርሃን፣ ቴለል ናይለ ድዋራት እግል ልርኤ እት ዮም 22 ማርስ እተ ጌሰቱ፣ ምስል ወካይል ሸዐብ እንደ ትራከበ ፈዓልየት ናይለ ስታት ናይለ በርናምጅ እቱ ሀድገ። ሓይሳም ሙታብለትነ እስክ ለለትቀደመ አክባር ቀበት ዐድ ቱ ለዐለ፣ አዜ ለዲቡ ነትዐዴ አክባር ካርጅ ቱ። እብ ደረጀት ዐለም እብ ሕማም ቫይረስ ኮሮና ናይለ ሞተው አንፋር ዕልቦም እት ሐድ 32,000 ክምሰል በጽሐ፣ ለትጸበጠው ህዬ ሐድ 700,000 እቱ ክምሰል ዜዳ ተቃሪር ዓፍየት ሐበረው። ምና ሞተው ለ10,000 እት ድወል አውሮጳ ክምሰልቶም ለሐበረው ተቃሪር፣ ኢጣልያ፣ ስባንያ፣ ፈረንሳ ወብሪጣንያ ዝያድ ሰልፍያት አርበዕ ድወል ናይላ ቃረት ለትደመዐያ ጋብአት ሀለየ። እብ አሳስ ናይላ ተቅሪር፣ እት ኢጣልያ ሌጣ ዝያድ 10,000፣ እስባንያ ዝያድ 6,500፣ ፈረንሳ ዝያድ 2,300፣ ብሪጣንያ ህዬ 1,000 ነፈር ማይታም ህለው። እብ ቅያስ ናይላ ትጸበጠው ህዬ፣ እብ ደረጀት ዐለም እት አወላይት ደረጀት ለትትረተብ ዝያድ 2,200 ነፈር እበ ቫይረስ ማይታም ህለው። እተ ዐድ እበ ሕማም ለትጸበጠው አንፋር ዕልቦም እት ዝያድ 110,000 ክምሰል ዜዳ ተቃሪር ሸርሖም። እሊ ክእነ እት ሀለ፣ እት ምግባይ ምፍጋር ጸሓይ እበ ሕማም ዝያድ ለትዳመዐት ኢራን፣ ዝያድ 2,600 ማይታም ልትሰጀሎ እት ህለው፣ ለሕማም ሽብህ ክምሰል ትራቀበቱ ለትሸርሕ ቻይና ህዬ፣ ዝያድ 3,300 ነፈር ማይታም ምነ ህለው። ለሕማም እግል ልትከረዕ፣ ሐቴከ ደውለት ለትፈናተ ምስዳራት ነስእ ምንመ ህሌት፣ ቅያስ ናይለ ትጸበጠው ወለሞተው ዝያድ ወስክ ክምሰል ሀለ ተቃሪር ሸሬሕ። ዴሽ ሕኩመት ሊብያ እት ዮም 29 ማርስ እት ረአስ አህዳፍ እብ ጀነራል ከሊፋ ሐፍተር ለልትመረሕ ሱለሓም መዓረደት እበ አጅረዩ ህጁም ጣይራት እት አዳም ወሙምተለካት መደረት ክምሰል አጅረ ሐበረ። እበ እት ቅብለታይ ሊብያ እበ ጀረ ህጁም፣ እብ ሕዱ 10 ውቁላም ቃደት ናይለ ሱለሓም ክምሰል ቀተለው ልትሸረሕ ሀለ። እብ ጀነራል ከሊፋ ሐፍተር ለልትመርሖ ሱለሓም፣ መዲነት ትሪፖሊ እግል ራቀቦት እግል አውርሐት ለአተላለ ዐመልያት ዐስከርየት ወዱ ክምሰል ህለው ተቃሪር አፍሀመው። ለሸፍ እግል ለአክትም እብ ዜረኖት ትርክ ወሩስያ እትፋቅያት አብጠሮት ዘብጥ ምንመ ትፈረመት፣ ብዙሕ እንዴ ኢትሄርር ላኪን ክምሰል ከየደት ልትአመር። እሊ እት ረአስ ሱለሓም ገብእ ለህለ ህጁማት ሐዲስ፣ እግለ እት መዲነት ትሪፖሊ ገብእ ለዐለ ሸፍ ዝያድ ለከየልሙ ቱ። ቅዋት ጀው ስዑድያ እስክ እለ መን ክምሰል ለክፈዩ ለኢደለ ሰዋሪክ ሮኬት ሀደፉ እንዴ ኢበጽሕ እት ግን ዐስተር መዲነት ሪያድ ክምሰል አፍሸለው ዔማታት አክባር ሸርሐያ። ምናተ ለሰዋሪክ እት የመን ለመርከዞም ሱለሓም ሑሲን ሑቲ ለለክፈዉ እግል ልግባእ ክምሰል ቀድር ወግም ሀላ። ለሱለሓም እት ወርሕ ሴፕተምበር 2019 እት መርከዝ ፕትሮል ስዑድያ ለጀረ ህጁም መስኡልየት ክምሰል ጾረው ተቃሪር ለአፍህሞ። ኢራን አግደ መሀንድሰይት ናይለ ህጁም ክምሰልተ ሸከ ምንመ ጸንሐት ስዑድያ፣ ኢራን ላኪን እግል እሊ አሆታይ በሊስ ሃይበት እቱ ይህሌት። ሓይሳም ሙተቅብለትና መታብዐትኩም ዲብ ነሐምድ።